ໂອ້ ດິນ ແດນດິນຖິ່ນສະຖານການສະຫງົບ ຈະຄົ້ນພົບທີ່ແດນໃດສຸດໃຝ່ຫາ ຫ້ວງພິພົບຈົບທົ່ວທັງຝັ່ງຄົງຄາ ບົນເວຫາສວງສະຫວັນຊັ້ນພົມມິນ ແດນສະຫງົບພົບທີ່ໃຈມິໃຊ່ອື່ນ ໃຈຊຸ່ມຊື່ນດ້ວຍທຳ ລ້ຳດ້ວຍສິນ ໃຈສະຫງົບພົບສຸກລ້ຳຄ້ຳແດນດິນ ນີ້ຄືຖິ່ນແດນສະຫງົບພົບທີ່ໃຈ. ຂໍຈະເລີນໃນທຳແດ່ຍາດໂຍມຜູ້ສົນໃຈໃນທຳທຸກທ່ານ. ວັນນີ້ຫຼັງຈາກການທຳວັດເຊົ້າເສັດ ກໍໄດ້ມີໂອກາດມາພົບກັບຍາດໂຍມໃນທຳມະຮັບອະລຸນເຊັ່ນເຄີຍ. ການມາພົບກັບຍາດໂຍມໃນວັນນີ້ ກໍຈະມາພູດໃນເລື່ອງຂອງຄວາມສະຫງົບ. ຂອງຄວາມສະຫງົບເນີ້ຍ ມັນເປັນເລື່ອງທີ່ທຸກຄົນຕ້ອງການ ແລະ ປາດຖະໜາ ເພາະວ່າຄວາມສະຫງົບນັ້ນເປັນແດນເກີດຂອງບຸນ ແຕ່ຄວາມວຸ່ນວາຍນັ້ນເປັນແດນເກີດຂອງບາບ. ບຸນກຸສົນທັງຫຼາຍທັງມວນເນີ້ຍ ມັນເກີດຈາກຄວາມສະຫງົບ. ຖ້າໄມ່ສະຫງົບເນີ້ຍ ມັນໄມ່ເປັນບຸນເປັນກຸສົນ. ແຕ່ວ່າຄົນເຮົາທຸກວັນນີ້ສະແຫວງຫາບຸນດ້ວຍວິທີຕົງກັນຂ້າມກັບທາງພະພຸດທະສາສະໜາ. ແມ້ວ່າຈະເປັນຜູ້ນັບຖືສາສະໜາພຸດ ຫຼື ເປັນພຸດທະສາສະນິກະຊົນ ແຕ່ວ່າຊອບຄວາມສະໜຸກ ຊອບຄວາມວຸ່ນວາຍ. ເຮົາຈະເຫັນຈາກງານຕ່າງໆເນີ້ຍ ງານຕ່າງໆທີ່ຮຽກວ່າງານບຸນເນີ້ຍ ໄມ່ວ່າງານບຸນລະດັບບ້ານ ຫຼື ງານບຸນລະດັບວັດ ຕະຫຼອດຂຶ້ນໄປເຖິງງານບຸນລະດັບປະເທດ ມີແຕ່ຄວາມວຸ່ນວາຍກັນທັງນັ້ນ. ຖ້າງານວຸ່ນວາຍທັງຫຼາຍເນີ້ຍ ເຂົາຮຽກວ່າງານບັນເທີງ. ງານບັນເທີງເພື່ອຈະຫາຄວາມລື່ນເລີງ ຫາຄວາມສະໜຸກ ຫາຄວາມສະໜຸກ ຄືໄມ່ໄດ້ຫາບຸນ. ຄວາມສະໜຸກນີ້ເປັນອາຫານຂອງກິເລດ ເປັນເຫດໃຫ້ເກີດກິເລດນານາປະການທີ່ເກີດຂຶ້ນກັບຄວາມສະໜຸກ. ເຮົາຈະເຫັນໄດ້ຫຼາຍໆຢ່າງວ່າຄວາມສະໜຸກນີ້ເປັນຕົ້ນເຫດຂອງຄວາມທຸກ. ຢ່າງທີ່ໄປສະໜຸກເພີດເພີນໃນຮ້ານຄາຣາໂອເກະ ໃນຄລັບ ໃນບາ ໃນອະໄລຕ່າງໆ ກໍເປັນເຫດນຳມາຊຶ່ງຄວາມເສື່ອມ ຄວາມຊິບຫາຍ. ແລ້ວສ່ວນທີ່ຄວາມສະຫງົບນັ້ນ ຄົນເຮົາຕ້ອງການຄວາມສະຫງົບ ຕ້ອງການຄວາມນິ່ງຂອງຈິດໃຈ. ແຕ່ວ່າຄົນເຮົາໄປສະແຫວງຫາກັນ ກໍໄປສະແຫວງຫາໃນທາງທີ່ໄມ່ຄ່ອຍພົບ. ທີ່ໄມ່ພົບກໍເພາະວ່າເຮົາໄປຫາໄມ່ຖືກທາງ. ຢ່າງທີ່ບາງຄົນໄປສະແຫວງຫາຄວາມສະຫງົບໃນປ່າໃນເຂົາ ໃນຖ້ຳໃນເຫວ ໃນທີ່ໄຫນຕ່າງໆ ເປັນສະຖານໄກຈາກຜູ້ຄົນ. ເຮົາຄິດວ່າໄມ່ໄດ້ຍິນສຽງຄົນ ໄມ່ໄດ້ຍິນສຽງອະໄລລົບກວນແລ້ວມັນຈະສະຫງົບ. ແຕ່ໄປເຂົ້າໄປ ເຮົາກໍນຶກວ່າເຮົາສະຫງົບ. ແຕ່ຖ້າເຮົາພິຈາລະນາໃຫ້ດີໃຫ້ລະອຽດແລ້ວ ມັນຈະມີຄວາມວຸ່ນວາຍຢູ່ໃນຕົວຂອງມັນເອງ. ມັນມີຄວາມວຸ່ນວາຍຢູ່ໃນຕົວຂອງມັນເອງ. ແມ້ເຮົາຈະສະຫງົບຈາກສຽງ ສະຫງົບຈາກອະໄລຕ່າງໆ ທີ່ມັນມາລົບກວນ ແຕ່ວ່າກິເລດມັນຍັງກວນໃຈຂອງເຮົາຢູ່ຕະຫຼອດ. ແລ້ວເມື່ອເປັນຢ່າງນີ້ ເຮົາຈະໄປຫາຄວາມສະຫງົບທີ່ໄຫນ? ເຮົາກໍຫາຄວາມສະຫງົບທີ່ຕົວຂອງເຮົານີ້ແຫຼະ. ເພາະວ່າຄວາມສະຫງົບມັນຢູ່ທີ່ຕົວຂອງເຮົາ. ຖ້າຕົວຂອງເຮົາມັນຍັງໄມ່ສະຫງົບເນີ້ຍ ໂຍມຈະໄປຫາຄວາມສະຫງົບທີ່ໄຫນ? ໄມ່ມີ. ໃຈຂອງເຮົາມັນວິຕົກກັງວົນ, ໃຈຂອງເຮົາມັນເດືອດຮ້ອນ, ໃຈຂອງເຮົາມັນອາໄລອາວອນອະໄລຕ່າງໆຢູ່ເນີ້ຍ, ເຮົາຈະໄປທີ່ໄຫນ ມັນກໍໄມ່ສະຫງົບ. ເຮົາຈະໄປຢູ່ທີ່ໄຫນ ມັນກໍໄມ່ນິ່ງ. ແມ້ເຮົາຈະນັ່ງສະມາທິຕົວຕົງລິ້ວ ແຕ່ວ່າຈິດໃຈມັນໄມ່ສະຫງົບ. ຄືມັນສະຫງົບຕັ້ງແຕ່ກາຍ ແຕ່ວ່າໃຈມັນໄມ່ສະຫງົບ. ຖ້າຫາກວ່າເຮົາຕ້ອງການຄວາມສະຫງົບຈິງໆ ເຮົາກໍຕ້ອງທຳໃຫ້ກາຍສະຫງົບ ໃຈສະຫງົບ ມັນເຖິງຈຶ່ງຈະສະຫງົບຈິງໆ. ໄມ່ໃຊ່ສະຫງົບແຕ່ກາຍ ແຕ່ໃຈໄມ່ສະຫງົບ. ແລ້ວທີນີ້ການທີ່ເຮົາສະແຫວງຫາກາຍທີ່ໃຈຂອງເຮົາເນີ້ຍ ເຮົາຈະທຳຍັງໄງ? ຄືເຮົາຈະຕ້ອງພະຍາຍາມຮູ້ກາຍຮູ້ໃຈໃນປັດຈຸບັນຂະນະ, ຮູ້ກາຍຮູ້ໃຈໃນປັດຈຸບັນຂະນະ. ຄຳວ່າຮູ້ກາຍຮູ້ໃຈໃນປັດຈຸບັນຂະນະນີ້ກໍຄື ເຮົາຈະຕ້ອງຮູ້ຢູ່ກັບການເຄື່ອນໄຫວຂອງເຮົາ, ໄມ່ວ່າການເຄື່ອນໄຫວຂອງກາຍກໍຕາມ, ໄມ່ວ່າການເຄື່ອນໄຫວຂອງໃຈກໍຕາມ, ເຮົາຈະຕ້ອງມີສະຕິເຂົ້າໄປຮັບຮູ້, ມີສະຕິເຂົ້າໄປດູ, ມີສະຕິເຂົ້າໄປຄອຍພິຈາລະນາສັງເກດຄວາມປ່ຽນແປງຂອງກາຍຂອງໃຈ. ຖ້າເຮົາໄມ່ເຫັນຄວາມປ່ຽນແປງຂອງກາຍຂອງໃຈແລ້ວເນີ້ຍ ເຮົາຈະໄປຫາຄວາມສະຫງົບທີ່ໄຫນໃນໂລກນີ້ ມັນໄມ່ມີ. ເຮົາຈະໄປຫາທີ່ໄຫນ ມັນໄມ່ມີ. ແຕ່ຖ້າເຮົາເຫັນຄວາມປ່ຽນແປງຂອງກາຍຂອງໃຈຂອງເຮົາແລ້ວເນີ້ຍ ເຮົາໄມ່ຕ້ອງໄປຫາທີ່ໄຫນ. ເຮົາຢູ່ທີ່ນີ້ ຢູ່ທີ່ກາຍທີ່ໃຈເນີ້ຍ ເຮົາເຫັນຄວາມເກີດຂຶ້ນ ຕັ້ງຢູ່ ແລະ ດັບໄປ ທຸກຂະນະທີ່ມັນເກີດຂຶ້ນ ຕັ້ງຢູ່ ດັບ. ອະໄລມັນເກີດຂຶ້ນ, ອະໄລມັນຕັ້ງຢູ່, ອະໄລມັນດັບໄປ. ສິ່ງທີ່ມັນເກີດຂຶ້ນກໍສິ່ງຕ່າງໆທີ່ມັນຢູ່ໃນກາຍໃນໃຈຂອງເຮົານີ້ແຫຼະ ເຊັ່ນ ຄວາມໂກດ. ຄວາມໂກດເນີ້ຍ ມັນເກີດຂຶ້ນທຸກວັນ ຫຼືວ່າເກີດຂຶ້ນທຸກໄລຍະ. ເຮົາຈະດັບມັນໄດ້ຢ່າງໃດ? ການທີ່ເຮົາຈະດັບມັນໄດ້ກໍຄືການທີ່ເຮົາຈະຕ້ອງເຫັນມັນ, ດູມັນ, ເຫັນມັນເກີດຂຶ້ນ, ເຫັນມັນຕັ້ງຢູ່, ເຫັນມັນດັບໄປ. ແລ້ວໂຍມໂກດທຸກຄັ້ງ ໂຍມເຄີຍເຫັນບໍ່? ໂຍມເຄີຍເຫັນມັນເກີດບໍ່? ເຄີຍເຫັນມັນຕັ້ງຢູ່ບໍ່? ເຄີຍເຫັນມັນດັບໄປ? ຮຽກວ່າມັນເກີດຂຶ້ນກໍບໍ່ເຫັນ, ມັນຕັ້ງຢູ່ກໍບໍ່ເຫັນ, ມັນດັບໄປກໍບໍ່ເຫັນ. ແລ້ວເມື່ອເຮົາບໍ່ເຫັນທັງມັນເກີດຂຶ້ນ, ມັນຕັ້ງຢູ່, ມັນດັບໄປ, ເຮົາກໍສະຫຼາຍຄວາມໂກດບໍ່ໄດ້, ສະຫຼາຍຄວາມໂກດບໍ່ໄດ້. ການທີ່ເຮົາຊິສະຫຼາຍຄວາມໂກດໄດ້, ເຮົາຈະຕ້ອງເຫັນວ່າມັນເກີດຂຶ້ນປັບ ເຮົາເຫັນ, ມັນຕັ້ງຢູ່ ເຮົາເຫັນ, ມັນດັບໄປ ເຮົາເຫັນ. ອັນນີ້ຮຽກວ່າເຫັນອະນິດຈັງ, ເຫັນອະນິດຈັງ. ຄັນຖ້າເຮົາບໍ່ມີສະຕິຢູ່ກັບປັດຈຸບັນ, ຮູ້ຢູ່ກັບປັດຈຸບັນແລ້ວ, ແມ່ນວ່າມັນຊິເກີດຂຶ້ນເປັນພັນໆຄັ້ງ ເຮົາກໍບໍ່ເຫັນ, ມັນເກີດຂຶ້ນເປັນພັນໆຄັ້ງ ເຮົາກໍບໍ່ເຫັນ. ແຕ່ຖ້າຫາກວ່າເຮົາມີສະຕິຢູ່ກັບປັດຈຸບັນ, ຮູ້ຢູ່ກັບປັດຈຸບັນ, ຮູ້ຢູ່ທີ່ກາຍທີ່ໃຈ, ມັນເກີດຂຶ້ນຄັ້ງໃດ ກໍຊິເຫັນມັນຄັ້ງນັ້ນ. ຄັນເຮົາເຫັນແລ້ວ ເຮົາຊິສະຫຼາຍມັນໄດ້, ຊິທຳລາຍມັນໄດ້. ຮຽກວ່າຄວາມເຂັ້ມຂຸ້ນຂອງຄວາມໂກດ ມັນຊິຄ່ອຍເບົາລົງ, ມັນຊິອ່ອນລົງ, ຄ່ອຍອ່ອນລົງ, ເບົາລົງ, ເບົາລົງ. ແຕ່ກ່ອນນີ້ເຄີຍໂກດຈັດ ເຫັນຜູ້ໃດມາເວົ້າບໍ່ຖືກອົກຖືກໃຈໜ້ອຍ ເກີດຜິດອົກຜິດໃຈຢ່າງໜັກ. ແຕ່ວ່າພໍເຮົາມາດູມາຮູ້ມາເຫັນຢູ່ນີ້ ຄວາມໂກດມັນບໍ່ໜັກຄືເກົ່າ, ມັນຄ່ອຍເບົາລົງ ເບົາລົງ ເບົາລົງ ເບົາລົງ. ນີ້ຄືເພາະວ່າເກີດຂຶ້ນຍາມໃດເຮົາເຫັນຍາມນັ້ນ, ເກີດຂຶ້ນຍາມໃດເຮົາເຫັນຍາມນັ້ນ, ເຫັນທັງເກີດຂຶ້ນ, ເຫັນທັງຕັ້ງຢູ່, ເຫັນທັງດັບໄປ. ເພາະວ່າຄວາມໂກດເກີດຂຶ້ນກັບຄົນເຮົາ ມັນກໍເກີດຂຶ້ນບໍ່ໄດ້ນານເທົ່າໃດດອກ, ເກີດຂຶ້ນບໍ່ດົນ, ບໍ່ຕັ້ງຢູ່ບໍ່ດົນ ແລ້ວມັນກໍດັບໄປ. ຍິ່ງເຮົາໄປດູມັນ ເຫັນມັນ ຮູ້ມັນນີ້ ພໍຮູ້ປັບ ມັນເກີດ ມັນຕັ້ງຢູ່ແປັບດຽວ ມັນກໍດັບໄປ. ໃນບາງຄັ້ງບາງຂະນະນີ້ ພໍມັນຊິເກີດຂຶ້ນປັບນີ້ ມີສະຕິເຂົ້າໄປຮັບຮູ້ ມັນດັບປັບໄປ ແທບຊິມອງຕາມບໍ່ທັນ. ຄືສະຕິເຮົາມອງຕາມບໍ່ ທຽບຊິບໍ່ທັນ ມັນດັບໄປກ່ອນ ເພາະສະຕິມີພະລັງຂຶ້ນ. ຄັນສະຕິບໍ່ມີພະລັງນີ້ ມັນກໍຊິດັບຊ້າລົງ, ມັນຊິດັບຊ້າລົງ ຫຼືມັນບໍ່ດັບເລີຍ ເພາະວ່າສະຕິບໍ່ມີກຳລັງ. ຖ້າເຮົາສະຕິບໍ່ມີກຳລັງນີ້ ເຖິງເຮົາຊິຮູ້ ເຮົາຊິເຫັນ ມັນກໍບໍ່ຄາຍ ເພາະວ່າສະຕິບໍ່ມີພະລັງຊິໄຂໃຈລະລາຍມັນໄດ້. ຢ່າງທີ່ເຮົາຮູ້ວ່າເຮົາໂກດ, ເຮົາຮູ້ວ່າເຮົາໂກດ ແຕ່ມັນບໍ່ຫາຍ, ມັນເປັນເພາະຫຍັງ? ກໍເປັນເພາະວ່າສະຕິຂອງເຮົາມັນບໍ່ມີພະລັງພໍທີ່ຊິສະຫຼາຍຄວາມໂກດໄດ້. ຄັນສະຕິມີພະລັງພໍຊິສະຫຼາຍຄວາມໂກດໄດ້ ເໜືອກວ່າຄວາມໂກດ ພໍເຫັນປັບ ມັນຊິລະລາຍປັບ, ມັນຊິລະລາຍປັບໄປເລີຍ. ແຕ່ຖ້າຫາກວ່າສະຕິມັນອ່ອນແອນີ້ ໂອ້ຍ ແມ່ນຮູ້ຈັ່ງໃດ ແມ່ນເຫັນຈັ່ງໃດ ມັນກໍບໍ່ຢຸດຂອງມັນ, ມັນບໍ່ລະລາຍຂອງມັນ. ໃນລັກສະນະນີ້ເພິ່ນບອກວ່າ ຮູ້ແຕ່ມັນບໍ່ເປັນ ມັນບໍ່ເປັນ. ຄັນຖ້າວ່າສະຕິມັນມີພະລັງພໍນີ້ ມັນຮູ້ແລ້ວມັນເປັນ. ຄຳວ່າຮູ້ແລ້ວບໍ່ເປັນນີ້ ເພາະຄືເຮົາຮູ້ວ່າເຮົາເປັນທຸກ ເຮົາໂລບ ເຮົາໂກດ ເຮົາຫຼົງ ເຮົາວິຕົກກັງວົນ ແຕ່ສິ່ງເຫຼົ່ານັ້ນມັນບໍ່ຄາຍໄປຈາກຕົວຂອງເຮົາ ມັນບໍ່ຫາຍໄປຈາກຕົວຂອງເຮົາ. ຖ້າມັນເປັນປັບ ກໍຄືມັນເກີດຂຶ້ນປັບ ເຫັນປັບ ມັນເປັນໂດຍອັດຕະໂນມັດຂອງມັນເອງ. ທີ່ວ່າເປັນໂດຍອັດຕະໂນມັດຂອງມັນເອງ ຄືຈັ່ງໃດ? ກໍຄືວ່າ ຢ່າງເຊັ່ນ ເອົາ ຮູບກະທົບຕາປັບນີ້ ມັນຊິເຫັນປັບທັນທີ ເຫັນພ້ອມໆກັບຮູບກະທົບຕາ. ເມື່ອເຫັນພ້ອມກັນ ໄລຍະດຽວກັນ ມັນກໍທຳໃຫ້ຄາຍຄວາມຕ້ອງການລົງໄດ້ ເພາະວ່າສິ່ງທີ່ມັນຈະທຳໃຫ້ເຮົາເກີດທຸກນັ້ນກໍຄືຕັນຫາ ຄວາມຢາກ. ເມື່ອເກີດຕັນຫາຄືຄວາມຢາກໄດ້ຂຶ້ນມາແລ້ວ ມັນກໍເກີດອຸປາທານ ຄືຄວາມຍຶດໝັ້ນຖືໝັ້ນ ວ່າຈະຕ້ອງເອົາໃຫ້ໄດ້ ເອົາມາເປັນຂອງຕົວເອງໃຫ້ໄດ້ ບໍ່ວ່າວິທີໃດ. ແລ້ວເມື່ອບໍ່ໄດ້ຕາມຄວາມຕ້ອງການຂອງຕົວເອງ ເມື່ອບໍ່ໄດ້ສົມຄວາມປາດຖະໜາຂອງຕົວເອງ ມັນກໍເປັນທຸກ. ເຮົາຕັ້ງຄວາມປາດຖະໜາ ຕັ້ງຕົວຕັນຫາໄວ້ສູງເທົ່າໃດ ເມື່ອມັນບໍ່ໄດ້ສົມຄວາມປາດຖະໜາ ມັນກໍຍິ່ງທຸກມາກເທົ່ານັ້ນ ທຸກມາກເທົ່ານັ້ນ. ເພາະຄວາມດີ້ນລົນຂົນຂວາຍຕ່າງໆນີ້ ມັນເປັນສິ່ງທີ່ນຳມາຊຶ່ງຄວາມທຸກຕະຫຼອດ. ສະນັ້ນ ຖ້າເຮົາຕ້ອງການຄວາມສຸກ ຄວາມສະຫງົບນີ້ ເຮົາກໍຕ້ອງຫາຄວາມສະຫງົບໃຫ້ມັນເຫັນ ຫາຄວາມສະຫງົບໃຫ້ມັນພົບວ່າ ຄວາມສະຫງົບນີ້ມັນເກີດຂຶ້ນຈາກອັນຫຍັງ ເກີດຂຶ້ນຈາກບ່ອນໃດ. ເມື່ອເຮົາຄົ້ນຫາຄວາມສະຫງົບໄດ້ ຄວາມສຸກຂອງເຮົາມັນກໍມີ ມັນກໍເກີດ. ສັນຕິປະລະມັງສຸຂັງ ຄວາມສະຫງົບເປັນສຸກຢ່າງຍິ່ງ. ຄືຄວາມສະຫງົບມັນເປັນ ຮຽກວ່າສະຫງົບໃນທີ່ນີ້ບໍ່ແມ່ນສະຫງົບງຽບຈາກສຽງຈາກຫຍັງເລີຍ ຄືສະຫງົບທາງດ້ານຈິດໃຈ. ຈິດໃຈຂອງເຮົາມັນສະຫງົບ ບໍ່ກ່ຽວກັບສິ່ງຕ່າງໆ. ຖ້າຈິດໃຈຂອງເຮົາສະຫງົບແລ້ວ ມັນຊິມີສຽງຕ່າງໆຢູ່ ຈິດຂອງເຮົາມັນກໍບໍ່ໄປກ່ຽວຂ້ອງ ຈິດຂອງເຮົາມັນກໍນິ່ງ ມັນບໍ່ໄປວຸ່ນວາຍກັບສິ່ງຕ່າງໆເຫຼົ່ານັ້ນ ເພາະມັນຮູ້ວ່າຖ້າເຂົ້າໄປກ່ຽວຂ້ອງ ມັນຈະຕ້ອງມີເຫດວຸ່ນວາຍເກີດຂຶ້ນຢ່າງແນ່ນອນ ມີເຫດຄວາມວຸ່ນວາຍເກີດຂຶ້ນຢ່າງແນ່ນອນ. ສະນັ້ນ ການທີ່ທຸກສິ່ງທຸກຢ່າງນີ້ ຈິດເປັນຜູ້ໃຫ້ຄຳຕອບເອງ ໃຈເປັນຜູ້ໃຫ້ຄຳຕອບເອງ ບໍ່ແມ່ນເຮົາເປັນຜູ້ໃຫ້ຄຳຕອບ. ຈິດມັນແກ້ໄຂຂອງຕົວຂອງມັນເອງ ສະຕິມັນແກ້ໄຂຕົວຂອງມັນເອງ ບໍ່ແມ່ນເຮົາເປັນຜູ້ແກ້. ຄັນເຮົາເປັນຜູ້ແກ້ນີ້ ມັນຊິເປັນບັນຫາໜັກຕະຫຼອດ ຮຽກວ່າເຮົາແກ້ບັນຫາບໍ່ຕົກ ແກ້ຕັ້ງແຕ່ເກີດຈົນກະທັ່ງຕາຍ ມັນກໍບໍ່ຈົບ. ແຕ່ຄັນສະຕິມັນເປັນເອງ ມັນແກ້ເອງ ມັນງ່າຍ ມັນບໍ່ໄດ້ຍາກນະ. ມັນຊິໂລບ ມັນກໍແກ້ຂອງມັນເອງບໍ່ໃຫ້ໂລບ ມັນຊິຫຼົງ ມັນກໍແກ້ຂອງມັນເອງບໍ່ໃຫ້ຫຼົງ ມັນຊິໂກດ ມັນກໍແກ້ຂອງມັນເອງບໍ່ໃຫ້ໂກດ. ຄືສິ່ງທີ່ສຳຄັນທີ່ສຸດ ສະຫຼຸບລົງໄດ້ວ່າ ເຮົາຈະຕ້ອງສ້າງສະຕິໃຫ້ມັນມີ ມັນເປັນກ່ອນ ມັນເຖິງຊິນຳໄປແກ້ໄຂສິ່ງຕ່າງໆເຫຼົ່ານັ້ນໄດ້. ຄັນສະຕິຍັງບໍ່ທັນມີ ບໍ່ທັນເປັນນີ້ ເຮົາຊິໄປແກ້ຈັ່ງໃດ ມັນກໍແກ້ບໍ່ໄດ້ ເພາະວ່າມັນບໍ່ແມ່ນໜ້າທີ່ຂອງເຮົາທີ່ຊິໄປແກ້ ຄືໜ້າທີ່ຂອງສະຕິ. ເພາະວ່າລະບົບຮ່າງກາຍຂອງເຮົາແຕ່ລະຢ່າງ ແຕ່ລະຢ່າງນີ້ ມັນມີໜ້າທີ່ຂອງມັນ ມັນໃຊ້ແທນກັນບໍ່ໄດ້ ມັນໃຊ້ແທນກັນບໍ່ໄດ້. ຕາກໍທຳໜ້າທີ່ຂອງຕາ ຫູກໍທຳໜ້າທີ່ຂອງຫູ ຈະມູກກໍທຳໜ້າທີ່ຂອງຈະມູກ ລີ້ນກໍທຳໜ້າທີ່ຂອງລີ້ນ ກາຍກໍທຳໜ້າທີ່ຂອງກາຍ ມັນບໍ່ໄປສັບສົນປົນກັນ. ບໍ່ມີໃຜຊິເອົາຫູໄປເບິ່ງຮູບໄດ້ ບໍ່ມີຜູ້ໃດຊິເອົາຕາໄປຟັງສຽງໄດ້. ແມ່ນວ່າຕາດີ ແຕ່ວ່າຫູເສຍຈັ່ງຊີ້ ຢ່າງເຊັ່ນຄົນຫູຕຶງ ຄົນຫູໜວກ ແລ້ວຄິດຊິເອົາຕາມາຟັງສຽງ ມັນກໍຟັງບໍ່ໄດ້ ເພາະວ່າມັນບໍ່ແມ່ນໜ້າທີ່ຂອງມັນ ມັນກໍບໍ່ທຳງານ. ເຮົາຊິໃຫ້ມາທຳງານຟັງ ໃຫ້ມັນຟັງ ທຳໜ້າທີ່ຄອຍຟັງສຽງເສຍ ແທນຫູເສຍ ມັນກໍທຳບໍ່ໄດ້ ເພາະມັນບໍ່ມີໜ້າທີ່ໃນທາງນີ້. ຫຼືວ່າຄົນຕາບອດ ແຕ່ວ່າຫູດີນີ້ ຊິເອົາຫູໄປມອງດູສິ່ງຕ່າງໆນີ້ ມັນກໍໃຊ້ບໍ່ໄດ້ ເພາະວ່າມັນເປັນຄົນລະຢ່າງກັນ ຮຽກວ່າມັນເປັນຄົນລະຢ່າງກັນ ເຮົາຊິເອົາໄປໃຊ້ແທນກັນບໍ່ໄດ້. ລະບົບແຕ່ລະຢ່າງ ແຕ່ລະຢ່າງນະ ມັນທຳໜ້າທີ່ຂອງເຂົາໂດຍສະເພາະ. ຮຽກວ່າຖ້າຫາກວ່າຄວາມຄິດ ຫຼືຄວາມຫຼົງຄິດຂອງເຮົານີ້ບໍ່ເຂົ້າໄປກ້າວກ່າຍ ບໍ່ເຂົ້າໄປແຊກແຊງ. ເຂົາຈະທຳໜ້າທີ່ຂອງເຂົາ ເຂົາຈະທຳລະບົບຂອງເຂົາເອງ. ຂໍໃຫ້ເຮົາທຳຖືກໃນເບື້ອງຕົ້ນ. ຖ້າເຮົາທຳຖືກໃນເບື້ອງຕົ້ນ ມັນຊິເປັນໄປຂອງມັນເອງ ເປັນໄປໂດຍອັດຕະໂນມັດ ໂດຍທີ່ເຮົາບໍ່ຕ້ອງໄປຈັດການ ໄປສັ່ງການຂອງອະຫຍັງຂອງມັນດອກ. ບໍ່ຕ້ອງໄປຄວບຄຸມ ໃຫ້ມັນເປັນໄປຕາມທຳມະຊາດຂອງມັນ. ໃຫ້ມັນເປັນໄປຕາມທຳມະຊາດຂອງມັນ. ມັນທຳໜ້າທີ່ອັນໃດ ມັນກໍຊິທຳໜ້າທີ່ອັນນັ້ນຂອງມັນ. ຢ່າໄປແຊກແຊງ. ຢ່າໃຫ້ຄວາມຄິດທີ່ມັນຫຼົງຄິດເຂົ້າໄປແຊກແຊງ. ເໝືອນກັບເຮົາກິນເຂົ້າ ເຮົາກິນເຂົ້າ ເຮົາມີໜ້າທີ່ທີ່ຈະໄປຫາອາຫານມາປຸງອາຫານ ແລ້ວໜ້າທີ່ຂອງຄວາມອະລ່ອຍ ຄວາມແຊບ ມັນກໍເປັນໜ້າທີ່ຂອງລີ້ນ. ແລ້ວເມື່ອກືນຜ່ານລຳຄໍລົງໄປແລ້ວ ລີ້ນມັນກໍໝົດສິດ ບໍ່ມີໂອກາດຊິໄປທຳ ຊິລິ້ມລົດຕ່າງໆໄດ້ ຄືມັນໝົດໜ້າທີ່. ແລ້ວໜ້າທີ່ຕໍ່ໄປກໍເປັນເລື່ອງຂອງຕັບ ຂອງໄຕ ຂອງຕັບ ຂອງລຳໄສ້ຕ່າງໆ ມັນຊິຊ່ອຍກັນຈັດການທຳງານຂອງມັນເປັນລະບົບ ເປັນລະບົບຂອງມັນ ວ່າສ່ວນໄຫນທີ່ຄວນຊິເປັນ ກັ່ນກອງອອກໄປເປັນເລືອດ ສົ່ງໄປລ້ຽງຮ່າງກາຍໃນສ່ວນຕ່າງໆ, ສ່ວນໃດທີ່ມັນເປັນກາກເປັນເດນຊິເອົາອອກຖິ້ມໄປ, ສ່ວນໃດມັນເປັນກາກເປັນເດນ, ສ່ວນໃດມັນເປັນໄຂມັນຊິໄປເກັບໄວ້ບ່ອນໃດ ເກັບໄວ້ບ່ອນໃດ ທີ່ມັນໜັງອ່ອນໆ ຢ່າງເຊັ່ນພຸງຈັ່ງຊີ້ ມັນກໍຊິໄປເກັບໄວ້ຫັ້ນ ໃຫ້ມັນໜາຂຶ້ນ ໜາຂຶ້ນ ໜາຂຶ້ນ ໜາຂຶ້ນ. ອັນນີ້ເປັນລະບົບໜ້າທີ່ຂອງຮ່າງກາຍທີ່ມັນທຳງານ ມັນໄປທຳງານແທນກັນບໍ່ໄດ້ ຄືໜ້າທີ່ຂອງໃຜຂອງມັນ. ແລ້ວฉัນໃດສະຕິນີ້ກໍຄືກັນ ເຮົາບໍ່ໄດ້ເປີດໂອກາດໃຫ້ມັນທຳງານມາຕັ້ງແຕ່ເກີດ ຈົນກະທັ່ງເຮົາມາຮູ້ຕົວໃນຕອນແກ່ໆ ເສຍເວລາກັບສິ່ງອື່ນໆຢູ່ມາກມາຍກ່າຍກອງ ຮຽກວ່າເສຍເວລາຢູ່ກັບແນວອື່ນມາກມາຍກ່າຍກອງ ເຮົາບໍ່ໄດ້ ເຮົາລືມໄປ ເຮົາລືມສ້າງ ເຮົາລືມທຳສະຕິຂອງເຮົາໃຫ້ມັນຈະເລີນ ໃຫ້ມັນມີພະລັງ ໃຫ້ມັນມີອຳນາດໃນການບໍລິຫານຈັດການຕ່າງໆ ແລ້ວເຮົາໄປຄິດອອກໄປໃນພາຍ ແຕ່ພາຍນອກ ແກ້ບັນຫາຕັ້ງແຕ່ໃນພາຍນອກ ແມ່ນເຮົາແກ້ຈັ່ງໃດ ມັນກໍບໍ່ຕົກ ບັນຫາຕ່າງໆໃນພາຍນອກ ມັນມີມາກມາຍກ່າຍກອງ ອັນນີ້ດັບໄປ ອັນນີ້ມັນເກີດຂຶ້ນ ອັນນີ້ມັນນັ້ນ ບັນຫາຕ່າງໆໃນພາຍນອກ ເຮົາໄປແກ້ບໍ່ໄດ້ ຫຼືແກ້ໄດ້ກໍແກ້ໄດ້ໄປຊົ່ວໄລຍະຊົ່ວຄາວ ແຕ່ສິ່ງທີ່ເຮົາຊິແກ້ໄດ້ ກໍຄືພາຍໃນຂອງເຮົາ ຄືໃຈຂອງເຮົາ ແລ້ວການທີ່ເຮົາຊິຄວບຄຸມໃຈຂອງເຮົາໄດ້ນີ້ ເຮົາກໍຕ້ອງມີສະຕິເປັນຜູ້ທີ່ຄວບຄຸມດູແລ ມີສະຕິເປັນຜູ້ຄວບຄຸມດູແລ ຖ້າສະຕິເປັນຜູ້ຄວບຄຸມດູແລແລ້ວ ເຂົາຊິບໍລິຫານຈັດການກາຍວາຈາໃຈໃຫ້ມັນເປັນໄປໃນທາງທີ່ດີ. ມີສະຕິຄຸ້ມຄອງແລ້ວໃຈມັນກໍສະບາຍ ໃຈມັນກໍສະຫງົບ. ເມື່ອໃຈມັນສະບາຍ ມັນສະຫງົບ ມັນກໍຄິດແຕ່ໃນສິ່ງທີ່ດີໆ ຄິດແຕ່ໃນສິ່ງທີ່ຖືກຕ້ອງ. ແລ້ວເມື່ອໃຈມັນຄິດແຕ່ໃນສິ່ງທີ່ດີໆ ແຕ່ໃນສິ່ງທີ່ຖືກຕ້ອງແລ້ວ ມັນກໍສັ່ງອອກມາທາງກາຍ. ເມື່ອຫົວໜ້າທີ່ດີສັ່ງກາຍ ມັນກໍທຳໃນທາງທີ່ດີ ຮຽກວ່າທຳແຕ່ໃນທາງທີ່ດີໆ. ຖ້າໃຈມັນດີແລ້ວສັ່ງອອກມາທາງວາຈາໃຫ້ພູດ ກໍພູດແຕ່ໃນສິ່ງທີ່ດີໆ ພູດແຕ່ໃນສິ່ງທີ່ຖືກຕ້ອງ ພູດແຕ່ໃນເລື່ອງທີ່ຖືກຕ້ອງ. ແລ້ວເມື່ອຄົນເຮົານີ້ຄິດແຕ່ໃນທາງທີ່ດີໆ ທຳແຕ່ເລື່ອງທີ່ດີໆ ພູດແຕ່ຄຳໄພເລາະ ຍາດໂຍມລອງຄິດດູ ບັນຫາຕ່າງໆມັນຈະໝົດໄປບໍ່ ຈາກຕົວຂອງເຮົາ? ແລ້ວສະຕິກໍຊຳລະກາຍໃນພາຍໃນ ຊຳລະໃຈໃນພາຍໃນ ໃຫ້ມັນກາຍສະອາດ ໃຫ້ມັນຈິດສະອາດ ໃຫ້ມັນໃຈສະອາດຢູ່ຕະຫຼອດ. ແລ້ວເມື່ອໃຈມັນສະອາດ ໃຈມັນບໍລິສຸດ ມັນກໍຄິດຕັ້ງແຕ່ດີໆ ຄິດແຕ່ໃນທາງສ້າງສັນ ຄິດແຕ່ໃນເລື່ອງທີ່ຊິເປັນປະໂຫຍດ. ຮຽກວ່າເມື່ອມັນຄິດແຕ່ໃນທາງທີ່ດີແລ້ວ ສະສົມແຕ່ຄວາມດີແລ້ວ ສັ່ງອອກມາທາງກາຍ ການກະທຳທາງກາຍກໍດີ ສັ່ງອອກມາທາງວາຈາ ວາຈາພູດແຕ່ໃນທາງທີ່ດີຢູ່ຕະຫຼອດ ມັນກໍຊິເປັນຄວາມເຄີຍຊິນ ເຄີຍເປັນຄວາມເຄີຍຊິນ. ເມື່ອມັນເປັນຄວາມເຄີຍຊິນແລ້ວ ຄິດຂຶ້ນມາຍາມໃດ ມັນກໍຊິເຫັນຕັ້ງແຕ່ຄວາມດີ. ແລ້ວເມື່ອມັນຄິດດີແລ້ວ ມັນກໍສັ່ງອອກມາທາງກາຍ ໃຫ້ກາຍທຳດີ ສັ່ງອອກມາທາງວາຈາ ໃຫ້ວາຈາພູດດີ. ຖ້າໃຈມັນບໍ່ດີ ມັນຊິສັ່ງອັນນີ້ບໍ່ໄດ້ ມັນກໍຊິສັ່ງໃຫ້ທຳຊົ່ວ ພູດຊົ່ວ. ອັນນີ້ມັນຂຶ້ນຢູ່ກັບຄວາມຮູ້ສຶກທາງດ້ານຈິດໃຈຂອງເຮົາ ວ່າເຮົາມີຄວາມຮູ້ສຶກຈັ່ງໃດ ເຮົາສະສົມຈັ່ງໃດ ມັນກໍຊິເປັນໄປຈັ່ງຊັ້ນ. ຖ້າເຮົາສະສົມຕັ້ງແຕ່ຄິດດີ ທຳດີ ພູດດີ ມັນກໍຊິກາຍເປັນນິດໄສ, ນິດໄສກໍຊິກາຍເປັນບາລະມີ, ບາລະມີໃນການບໍລິຫານຈັດການຕ່າງໆ. ສະນັ້ນ ກໍຂໍເຊີນຍາດໂຍມມາຮ່ວມກັນປະຕິບັດທຳທີ່ສູນພັດທະນາຈິດວັດປ່າໜອງຄູ ຕຳບົນໜອງກຸງ ອຳເພີນາເຊືອກ ຈັງຫວັດມະຫາສາລະຄາມ ໃນວັນທີ 10 ລະຫວ່າງວັນທີ 11 ເຖິງວັນທີ 24, 21 ເຖິງ 24 ຊິມີການປະຕິບັດທຳ ແລ້ວວັນທີ 23 ກໍຊິມີການທອດກະຖິນ ເພື່ອຊິລວບລວມຈະຕຸປັດໄຈຊື້ທີ່ຂະຫຍາຍອອກໄປ ຊຶ່ງຕົກລົງກັນໄວ້ 28 ໄລ່ ລາຄາລ້ານສອງ. ຈຶ່ງຂໍເຊີນຍາດໂຍມຜູ້ໃດຕ້ອງການຊື້ທີ່ດິນຖວາຍວັດ ກໍໃຫ້ມາຮ່ວມກັນທອດກະຖິນໄດ້. ເຮົາຊິໄດ້ມີບຸນມີກຸສົນ ມີແຜ່ນດິນຢູ່ອາໄສໃນອະນາຄົດຕໍ່ໄປ. ແລ້ວກໍໃນຊ່ວງກ່ອນຊິຈາກກັນໄປນີ້ ກໍຊິໄດ້ຂໍອະນຸໂມທະນາໃນສ່ວນບຸນສ່ວນກຸສົນ ທີ່ຍາດໂຍມມາຮ່ວມເປັນເຈົ້າພາບຊື້ທີ່ດິນນະ, ມາຮ່ວມເປັນເຈົ້າພາບຊື້ທີ່ດິນ, ບໍລິຈາກຊື້ທີ່ດິນ ແລະ ກໍຊ່ອຍຄ່ານ້ຳຄ່າໄຟວັດປ່າໜອງຄູ. ມື້ວານນີ້ກໍມີອາຈານຈຳນົງກັບອາຈານທອງນາກ ຄຳແຫງພົນ ເພິ່ນບໍລິຈາກຊື້ທີ່ດິນ 3,000 ບາດ ແລ້ວກໍຊ່ອຍຄ່ານ້ຳຄ່າໄຟສະຖານີນີ້ 1,000 ບາດ ແລ້ວກໍນາຍອຸທິດ ນາງສົມຈິດ ນາຍປານະວັດ ປານຸວັດນະ ແກ້ວແກມເກດ ນີ້ເພິ່ນກໍຊື້ທີ່ດິນຖວາຍວັດ 300 ບາດ ຊ່ອຍຄ່ານ້ຳຄ່າໄຟສະຖານີວິທະຍຸອີກ 100 ບາດ ແລ້ວກໍມີແມ່ທອງຈັນ ປະນະກະເສ ພ້ອມດ້ວຍຄອບຄົວ ເພິ່ນຊື້ທີ່ດິນຖວາຍວັດ 200 ບາດ ຊ່ອຍຄ່ານ້ຳຄ່າໄຟ 100 ບາດ ແລ້ວກໍມີແມ່ທອງຄຳ ພວງໄທສົງ ພ້ອມດ້ວຍຄອບຄົວ ຊື້ທີ່ດິນຖວາຍວັດ 200 ບາດ ບຳລຸງສະຖານີ ຄືຄ່ານ້ຳຄ່າໄຟນີ້ກໍ 100 ບາດ ແລ້ວກໍມີແມ່ທອງສຸກ ງາມຊັບ ບໍລິຈາກຊື້ທີ່ດິນ 20 ບາດ ແລ້ວໂຍມທັງໝົດນີ້ມາຈາກບ້ານໜອງຕຸກ ອຳເພີຍາງສີສຸລາດ ເພິ່ນໄດ້ມີສັດທາມາບໍລິຈາກຊ່ອຍເຫຼືອວັດປ່າໜອງຄູ ຕ່າງຄົນກໍຕ່າງຊ່ອຍເຫຼືອກັນນະ ລຽກວ່າວັດຊິຢູ່ໄດ້ ກໍເພາະມີຍາດໂຍມມາຊ່ອຍບຳລຸງຮັກສາ. ມື້ວານນີ້ກໍມີຄຸນໝໍເປິນ ເພິ່ນມາຈາກຂອນແກ່ນ ເພິ່ນມາປະຕິບັດ ມາພັກຜ່ອນຢູ່ນີ້ ເພິ່ນກໍບໍລິຈາກບຳລຸງວັດມາ 50,000 ບາດ ກໍຂໍອະນຸໂມທະນາໃນສ່ວນບຸນສ່ວນກຸສົນທີ່ຄະນະຍາດໂຍມທີ່ເຫັນຄວາມສຳຄັນໃນການເຜີຍແຜ່ທຳມະຄຳສັ່ງສອນຂອງອົງສົມເດັດພະສຳມາສຳພຸດທະເຈົ້າ ຊ່ອຍກັນໃນດ້ານຕ່າງໆ ຮ່ວມມືກັນໃນດ້ານຕ່າງໆ ມັນຊິມີພະລັງ ຖ້າຫາກວ່າຊິປ່ອຍໃຫ້ແຕ່ວັດຢ່າງດຽວເປັນຜູ້ດຳເນີນການ ທຸກຢ່າງກໍເປັນໄປບໍ່ໄດ້. ການທີ່ເຮົາຊິພັດທະນາໃນດ້ານຕ່າງໆໃຫ້ຈະເລີນໄດ້ ກໍຕ້ອງຮ່ວມມືຮ່ວມກັນ ຄືບໍລິສັດສີ່ ພຸດທະບໍລິສັດ ໄດ້ແກ່ ພິກສຸ ພິກສຸນີ ອຸບາສົກ ອຸບາສິກາ ນີ້ເປັນຜູ້ທີ່ອົງສົມເດັດພະສຳມາສຳພຸດທະເຈົ້າມອບພາລະການດູແລພະພຸດທະສາສະໜາໄວ້ດ້ວຍກັນ. ອຸບາສົກ ອຸບາສິກາ ກໍຊ່ວຍເຫຼືອທາງດ້ານປັດໄຈ, ພະພິກສຸກໍຊ່ວຍເຫຼືອທາງດ້ານການເຜີຍແຜ່ພະສັດທຳຄຳສອນຂອງພະພຸດທະເຈົ້າໃຫ້ເຂົ້າໄປເຖິງປະຊາຊົນຄົນທົ່ວໆໄປ ໃຫ້ມີຄວາມສຸກຄວາມຈະເລີນ. ສະນັ້ນ ມື້ນີ້ກໍຄົງຊິສົມຄວນແກ່ເວລາ, ກໍຂໍອະນຸໂມທະນາໃນສ່ວນບຸນສ່ວນກຸສົນທີ່ທ່ານໄດ້ບໍລິຈາກຊື້ທີ່ດິນ, ຄ່ານ້ຳຄ່າໄຟ, ບຳລຸງວັດມາ, ກໍຂໍໃຫ້ມີຕັ້ງແຕ່ຄວາມສຸກຄວາມຈະເລີນ. ແມ່ນປາດຖະໜາສິ່ງໜຶ່ງປະການໃດ ຖ້າບໍ່ເຫຼືອວິໄສແລ້ວ ກໍຂໍສິ່ງນັ້ນຈົ່ງສຳເລັດ, ຈົ່ງສຳເລັດແກ່ຍາດໂຍມທຸກທ່ານ. ຂໍຈະເລີນພອນ.